རྙིང་པ་རྒྱབ་ལ་སྐྱུར་ཏེ་ལོ་སོ་མ་མདུན་ལ་བསུས་ཏེ་ལྷན་རྒྱས་ལོ་སོ་མ་བཀྲ་ཤིས་བདེ་ལེགས་དགའ་བའི་རྟེན་འབྲེལ་སྒྲིགས་ཤིག་སྐྱིད་པའི་ཉི་མ་ཤར་ཅིག། ང་ནང་ངའི་ཁྲོ་པ་ཀེམ་ར་མེན་ནི་སར་ཧུ་སེན་ནི་ཕྱོགས་ནེ་ཚང་མ་ལ་ལོ་སོ་མ་བཀྲ་ཤིས་བདེ་ལེགས། ཏེ་ནེ་ཨིན་ནའོ་ནང་འབྲེལ་ཏེ་ངའི་བརྩོན་འགྲུས་ཅོས་པིན། ང་ཏང་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ནང་མཇལ་ཏེ་ང་ཏང་ཆོས་ཚོགས་སོ་སོའི་དབུ་སྐྱོང་ལ་དྭགས་ནང་པའི་ཚོགས་འདུ་ང་ཏང་ཨན་ཇུ་མན་མོ་ཨིན་ཨུལ་ཨིས་ལམ་ཨན་ཇུ་མན་ཨི་མ་མི་ཡ་ང་ཏང་མ་ཤི་ཀ་པ་ང་ཏང་ཚང་མ་ནང་མཇལ་ཏེ་ལོ་སོ་མའི་ཕི་ཡ་ཁོ་ནེ་ཞག་ལོན་ཀ་ཟུག་ཞིག་མོལ་འདུག་གཟིགས་སང་ལྷན་རྒྱས། ཀ་ལེ་ཏེ་ནེ་དེ་རིང་ལོ་སོ་མའི་དང་པོ་ཞག་པོ་ནོག་ཧ་ལ་ལེ། ཏེ་ནེ་དང་པོ་ཚར་ཀ་ནེ་ལོ་ཏེ་ནེ་དང་པོའི་ཞག་ཀ་ཟུག་ཞིག་མོལ་ཏེ་ཀ་ལེ་མེ་སེ་ཇ་ཀ་ལེ། ད་ལོ་སོ་མའི་སྐབས་ལ་དང་པོ་ད་ངས་ང་ཏང་ལ་དྭགས་སི་མི་མང་ཚང་མ་ལ་མ་བཀྲ་ཤིས་བདེ་ལེགས་ཞུ་ཨིན། ང་ཏང་ངི་ལོ་སོ་མའི་ནང་ང་ཏང་ཚིར་ཀ་ཞིག་ཡོང་ནོག། ཏེ་ནེ་ནིའུ་ཡར་རི་ཟོ་ལུ་ཤན་ཟེར་ཏེ་ཡ་ནི་ང་ཏང་དམ་བཅའ་ཞིག་ཅོ་ནོག། ང་ཏང་ཅི་ལས་ངན་པ་ཞིག་ཅོ་འགྲོ། ཅིག་ཅིག་ཆང་འཐུང་ཁན་ནི་འགྲོ་ཡ་སིག་རེཊ་འཐུང་ཁན་ནི་འགྲོ་ཡ། ཅི་ཉོགས་ངན་ཞིག་ཡོད་ན་ཏེ་བོ་སྤང་ཅེས་སི་སྐབས་ཤིག་ཨིན་ནོག་ཡ་ལེ། ནིའུ་ཡར་རི་ཟོ་ལུ་ཤན་མ་ནི་མི་མང་པོས་ཅོ་ནོག། ཏེ་བོ་སོ་སོ་དྲང་པོའང་ལུས་སོ་ནོག། ཏེ་བོ་ངས་ཚང་མ་ལ་ཞུ་ཨིན། སུ་ཞིག་ག་ཅི་ཉོགས་ངན་པ་ཞིག་ཡོད་འགྲོ་ཏེ་བོ་སྤང་ཅེས་སི་དེ་རིང་སྐབས་ཤིག་ཨིན་ནོག། ཏེ་ང་ཏང་ནིའུ་ཡར་རི་ཟོ་ལུ་ཤན་ཚང་མས་ངེས་ཤེས་མཛད་དགོས། ང་ཏང་ཅི་དམ་བཅའ་མཛད་དགོས། ང་ཏང་ལས་ངན་པ་ཚང་མ་མི་ཅོ་ཟེར་ཏེ། གཉིས་པ་ང་ཏང་ངི་རེ་བ་ཨིན་ནོག། ང་ཏང་ལོ་སོ་མའི་ནང་ང་ང་ཏང་འཛམ་གླིང་ནང་ཞི་བདེ་ཡོང་ཨིན། ཨིན་ནའང་དག་ས་ང་ཏང་ཚེར་ཀའི་སྤེ་ར་ཏེ་བོ་ནོག། ང་ཏང་ཡུཀ་རེན་ནང་ཨིས་ར་ཨེལ་ནེ་ནང་ང་དམག་བཏང་ནེ་ནོག། མི་གུན་ལ་མ་ནགས་ཡོད་ཀྱག། ང་ཏང་རེ་བ་ཅོ་ཡོང་ཅེས་ཅན་ནི་ཨིན་ན་ལོ་སོ་མའི་ནང་ང་ཏེ་དམག་གུན་ནང་འཇོམས་ཏེ་མེད་ཁན་ཆེན་བསམ་སྟེ་ང་ཏང་ཚང་མས་གསོལ་བ་སྨོན་ལམ་བཏབ་དགོས་ཤེས་སི་དུས་ཤིག་ཨིན་ནོག་བསམ་མ་རག། ཅི་ཞུ་ན་འཛམ་གླིང་ནང་མ་དག་ས་དམག་འཁྲུག་མང་པོ་མི་མང་པོ་ཞིག་ནགས་ཡོད་ཀྱག། ཏེ་བོ་མན་པ་ང་ཏང་ཏེ་ནེ་གློ་བལ་ཝར་མིང་ང་ཏང་ཚད་རྒྱས་ཤེས་སི་ཀ་ནང་ཏེ་ནེ་ང་ཏང་མ་ནེ་མི་གུན་ལ་མ་ནགས་ཐོང་ནེ་ནོག། ན་ནིང་བུད་ཚར་ཁན་ནི་ལོའི་ནང་ང་ཏང་གཟིགས་ཏེ་ནོག། འཇིག་རྟེན་ནེ་ཏེ་ནེ་ཁག་མང་པོའི་ནང་ང་ཏེ་ནེ་ནགས་ཚོགས་ཚང་མ་ལ་མེ་འབར། ཏེ་ནེ་ཆུ་ལོག་མང་པོ་ཡོངས། ཏེ་ནེ་ས་འགུལ་མང་པོ་ཡོངས། ཏེ་ཙོགས་ཚང་མ་ང་ཏང་གློ་བལ་ཝར་མིང་ངི་ཏེ་ནེ་ང་ཏང་རྟགས་ཨིན་ནོག། ཏེ་བོ་ང་ཏང་མིའི་སྤྱོད་པའི་ཀ་ནེ་ཏེ་སོང་སྟེ་ནོག། ཏེ་ཚང་མ་ང་ཏང་ག་རི་མང་པོ་ཧྲུལས་ཏེ་ནེ་ང་ཏང་ལུང་སྤོ་ཚང་མ་རྩོག་པོ་སོང་། ཏེ་ཚང་མ་ཆ་ཅེས་པའི་ཀ་ནེ་ཨི་ཚང་མ་ཡོངས་ཏེ་ནོག། ཏེ་ཚང་མའི་ཀ་ང་ཏང་མི་མང་ཚང་མས་ལག་ལེན་ཅོ་ཅེས་སང་ང་ཏང་དམ་བཅའ་ཅོ་དགོས་ཏེ་ན་ངས་ཞུ་ཨིན་ལེ། ཀ་ལེ་ཏེ་ནེ་དེ་རིང་ནིའུ་ང་ཏང་ལོ་སོ་མའི་དང་པོའི་ཞག་པོ་ནོག་ཧ་ལ་ཀ་ལེ་མི་མང་ཀུན་ལ་ཞག་ལོན་དུ་ཀ་བོ་ཞིག་མ་ཡིན་ཀ་ལེ་ནིའུ། ལ་དྭགས་སི་མི་མང་ཚང་མ་ངའི་གོན་ས་ལ་ཕྱོགས་ནེ་ཚང་མ་ལོ་སོ་མ་བཀྲ་ཤིས་བདེ་ལེགས་ཞུ་ཨིན། ཏེ་ནེ་ཏེ་ན་ལོ་སོ་མའི་ནང་ཚང་མ་ཏེ་ན་རེ་བ་བོར་ཨིན། ང་ཏང་ཁམས་བདེ་ཚང་མའི་ཁམས་བདེ་དྲང་པོ་ལུས་ཤིག། ཏེ་ནེ་ཡར་རྒྱས་སོང་ཤིག། ཏེ་ནེ་ཙམ་ཞིག་ང་ཏང་ཁམས་པའི་ནང་དག་ས་མ་འགྲིག་པ་སོང་ཟེར་ཏེ་ཚང་མ་ཁྱེར་ཏེ་ན་བདེ་མོ་སོང་ཟེར་འགྲིག་ཤིག། ཡུལ་ཚང་མའི་ནང་ཙམ་ཞིག་ལས་མ་འགྲུབ་པ་ཏེ་ཚང་མ་འགྲུབ་ཅེས་སི་ཁྱེར་ཏེ་ན་གསོལ་བ་སྨོན་ལམ་ཨིན། ཚང་མ་ང་ཏང་ཚང་མ་ལ་དྭགས་སི་མི་མང་ཚང་མ་ང་ཏང་ལ་དྭགས་སི་ཙམ་ཞིག་དམག་མི་བཞུགས་སོ་ཚང་མ་ཏེ་ནེ་ལ་དྭགས་སི་ང་ཏང་དབུ་སྐྱོང་ཚང་མ་ངའི་ཕྱོགས་ནེ་ལོ་སོ་མ་ཁྱེར་ཏེ་ན་བཀྲ་ཤིས་བདེ་ལེགས་ཞུ་ཨིན། དགའ་བའི་རྟེན་འབྲེལ་ཤར་ཅིག་ཞུ་ཨིན། བུད་ཚར་ཁན་ནི་ལོ་ཀ་ཟུག་ཞིག་མོལ་ཀ་ལེ་ཀ་ཟུག་ཞིག་ཟེར་ལེ། བུད་ཁན་ནི་ལོའི་ནང་ང་ཏང་དག་ས་ལས་སི་ཐོག་ག་ལ་ཏ་ན་མ་རྒྱལ་ལ་ལུས་ཟེར་ལེ། ཀོན་སལ་ལི་ཐོག་ག་ཞུ་ནང་ཡ་ UT ཨེཌ་མི་ནི་སི་ཊྲེ་ཤན་ནི་ཐོག་གང་། ཏེ་ནེ་ཨིན་ན་བཟུང་ང་ཏང་ཡང་ཁོའི་ཐོག་པ་ག་ཞུ་ནང་ལ་དྭགས་སི་ནང་དག་ས་ཅི་ལོ་མི་མང་སི་ཐོག་སེ་གང་ཞུ་ནང་ཅི་ཚང་མ་དག་ས་དང་བུད་ཁན་ནི་2023པོ་མ་དྲང་པོ་མ་རྒྱལ་ལ་ལུས། ཏེ་ནེ་རེ་བ་ལྟོས་སང་ཚ་ལགས་པ་ང་ཏང་ཁྱེར་ཏེ་ན་ཡོང་ཆ་ཅན་ཨི་ལོ་སོ་མ་མ་གྱུར་ཅེས་ཡ་ལེ། ཏེ་ནེ་གསོལ་བ་སྨོན་ལམ་མང་ཏེ་ན་ཨིན། ཀ་ལེ་ཏེ་ནེ་དེ་རིང་ང་ཏང་2024ལོ་སོ་མའི་དང་པོ་རང་ཞག་ཨིན་ནོག་ཧ་ལ་ལེ། ཀ་ས་ཏེ་ནང་འབྲེལ་ཏེ་མི་མང་ཀུན་ལ་ཀ་ཟུག་ཞིག་ལོ་འཇོག་ཀ་ལེ། ཀ་ས་ཇུ་ཚང་མའི་སང་སྔོན་ལ་ད་ང་ཏང་2024སྐབས་ལ་ངས་ལ་དྭགས་སི་མི་མང་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཨིན། ཏེ་ནེ་བུད་ཁན་ནི་ལོ་ང་ཏང་ཧ་ལམ་ཧ་ལམ་བདེ་མོ་ཙོགས་སང་ལུས་ཅང་ང་ཏང་ཙོགས་མ་ཙོགས་པའི་ཟེར་ཅེས་ཤིག་ཡང་མ་སོང་། ཏེ་ནེ་ཡོང་ཅེས་ཅན་ནི་ལོ་བོ་ང་ཏང་ཚང་མའི་ཕི་ཡ་མ་བཀྲ་ཤིས་པ་ཆེན། མ་ང་ཏང་ལ་དྭགས་ལ་སྐྱིད་པོ་དགའ་མོ་ཆེན། ཏེ་ནེ་ལོ་སོ་མ་ན་ཉམ་པོ་ངས་ལ་དྭགས་སི་མི་མང་སི་ཀ་ཏེའོ་སམ་མ་རག། ཏེ་ནེ་ང་ཏང་སྐྱིད་པོ་ཆ་དགོས། ཡ་ང་ཏང་དགའ་མོ་ཆ་དགོས། ཡ་ཡོང་ཅེས་ཅན་ནི་དུས་པོ་བདེ་མོ་ཆ་དགོས་ཟེར་ཏེ་ཁེ་ཀ་ནེ་ཟེར་ཏེ་དུག་སྟངས་ཏེ་བདེ་མོ་ཆ་ཅེས་མ་ནོག་མ་ནོག། ནམ་ཅིག་པ་ལག་ལེན་ནི་ཐོག་ག་ང་ཏང་ཏེ་བོའི་ཀ་ལ་ཞིག་མི་ཟད། དཔེར་ན་དེ་རིང་ང་ཏང་ཡུལ་གལ་ཏེ་ང་ཏང་དར་དགོས་ཟེར་ན་ང་ཏང་ཚང་མ་ཡོང་ཅེས་ཅན་ནི་དུས་ཀུན་མ་དགའ་མོ་བཀྲ་ཤིས་མ་བཀྲ་ཤིས་པ་ཆ་དགོས་ཟེར་ན་ཏེ་ནེ་ཏེ་བོའི་ཕི་ཡ་ང་ཏང་ཚང་མའི་བསམ་བློ་བདེ་མོ་ཆ་དགོས། ཏེ་བོའི་ཕི་ཡ་ང་ཏང་ཚང་མ་ཏེ་ཏུས་ཏུས་སི་ཀ་ཀ་ཟུག་ཞིག་ང་ཏང་ངི་ཡུལ་ལི་དོན་དག་གི་ཕི་ཡ་ང་ཏང་ཚང་མ་ཏེ་མདུན་ལ་སྐྱོད་དེ་ཕྱག་ལས་ཤིག་མཛད་དགོས་ཤེས་ཏེ་མཛད་དགོས་ཤེས་པོ་མ་ཁག་ཅན་ནོག་ལེ། གལ་ཏེ་ལ་ང་ཏང་ཏེ་ཙོགས་ཤིག་མ་མཛད་ད་ཏེ་ནེ་ང་ཏང་ཏེའོ་བསམ་ཨིན་ད་ལོ་སོ་མ་ནམ་པོ་ང་ཏང་སྐྱིད་པོ་ཡོང་དགོས་ཏེ་ཡོང་དགོས་ཟེར་ན་ཡོང་ཏེ་ཙིག་པ་ཡོང་ཐུབ་ཅེས་མ་ནོག། ནམ་ཙིག་པ་ང་ཏང་ཏེ་བོའི་ནང་གོམ་པ་ཞིག་ང་ཏང་ནན་མིན་ཤོད་ད། དཔེར་ན་དག་ས་ང་ཏང་ལགས་སེ་ང་ཏང་གནས་ལུགས་པོ། ཏེ་ནེ་ཨི་བོའི་ནང་ང་ཏང་ཚང་མ་ལགས་པ་ཚང་མ་ཤང་ཞོ་དགོས་ཤེས་ཡོད་ཀྱག། ཨི་ནང་ང་ཏང་ཚང་མ་ཏེ་འོ་བརྒྱལ་རྣམས་ཏེ་ང་ཏང་ཚང་མ་ཏེ་འབད་བརྩོན་ཡང་མཛད་དགོས་ཤེས་ཡོད་ཀྱག། ཨིན་ན་ཅང་ཁོ་ཐེ་ཚོམ་ཟེར་སྤེ་ར་མ་ནེ་མེད་པ་ནོག་ལེ། ཤོད་པ་སང་དག་ས་ང་ཏང་ལགས་ཡོམ་སི་ཐོག་ལ་ང་ཏང་ལགས་སི་ང་ཏང་ཚང་མའི་ལྟ་བ་བོ་ང་ཏང་ཚང་མའི་ཕི་ཡ་ཡོང་ངོ་ཟེར། གལ་ཏེ་ལ་ང་ཏང་ཏེའོ་བསམ་པ་དང་ང་ཏང་རང་རང་སོ་སོའི་སྐྱིད་པོ་བཅོས་ན་ཏེ་སྐྱིད་པོ་མ་ནེ་ཡོང་ཅེས་མ་ནོག་ཏེ་བོ་མ་ནེ་ནམ་ཙིག་པ་ལ་ང་ཏང་ཀུ་ཡོམ་མི་ཐོག་ལ་ང་ཏང་ཚང་མ་སྐྱིད་པོ་མི་ཆ་ཏེ་ཏེ་ཙིག་པ་སྐྱིད་པོ་མ་ནེ་ང་ཏང་དར་ཅེས་མ་ནོག་ལེ། གལ་ཏེ་ལ་ཅིག་ཅིག་ཏེ་བསམ་པའི་ཡོད་ན་ཏེ་སྐྱིད་པོ་ཧ་ལམ་སྐབས་ཐོག་སུ་སྐྱིད་པོ་ཆ་འགྲོ་ཨིན་ན་ཡུན་རིང་ལ་ཕན་ཅེས་མ་ནོག། ཅི་ཟེར་ན་ང་ཏང་ཚང་མའི་ལྟ་བ་བོ་ང་ཏང་ཡོང་ཅེས་ཅན་ནི་རྒྱུད་འཛིན་མི་རབས་ནེ་མི་རབས་ལ་ང་ཏང་ཀ་ནེ་ལས་རྒྱལ་ལེགས་སྒྲུབ་དགོས། ཡང་མི་རབས་ནེ་མི་རབས་ལ་ཕན་ཅེས་ཅན་སྐྱིད་པོ་ཡོང་ཅེས་སི་ང་ཏང་ཕྱག་ལས་ཤིག་མཛད་དགོས། ཏེ་བོའི་ཕི་ཡ་ཏེ་དག་ས་ང་ཏང་ལགས་སི་ནང་ཏེ་ནེ་ང་ཏང་མི་མང་སི་ཐོག་གི་ང་ཏང་འདོད་དོན་འདི་ཁ་ཅིག་གོ་མེན་ནང་པོ་ཞུ་ཡོད་ཀྱག། མུད་ཀ་ནེ་ལོས་ན་ང་ཏང་ཧ་ལམ་ཧ་ལམ་ནང་མཇུག་ག་ལེབ་ཨིན་ལེབ་ཨིན་ནང་ཞལ་ཏེ་གང་སྐྱོད་དེ་བདེ་མོ་སོང་། ཨིན་ན་ད་ལོ་2024ནང་ཏེ་ནེ་གཞུང་ཀུན་གཞུང་ངི་ང་ཏང་གོ་མེན་ནི་མ་ཨི་བི་ཀ་གནང་བ་སལ་ཏེ་ལ་དྭགས་པའི་ཀ་ཟུག་ཞིག་ཐུགས་འདོད་ཅི་ཡོད་ཏེ་བི་ཀ་གནང་བ་སལ་ཏེ་ལགས་སེ་ཏེ་ནེ་བསམ་བློ་འདྲ་འདྲའི་ཀ་བབ་ཞུགས་ཅེས་སི་གོ་མེན་ནི་ཀ་ཏང་རེ་བ་བཅོ་ན་ཨིན་ནོག་ལེ། ཏེ་ནེ་ཏེ་བི་ཕི་ཡ་ཏེ་ནེ་ང་ཏང་ལགས་སེ་མི་མང་སང་ཏེ་ནེ་ཏེ་བི་ཐོག་ནེ་ཤང་ཞུགས་ཏེ་ཏེ་བི་ཀ་ཚ་ན་ནམས་ཏེ་ང་ཏང་ཚང་མ་ཏེ་ལས་མཛད་དགོས་ཤེས་ཡོད་ཀྱག། ཏེ་ནེ་ཏེ་བོ་མ་མཛད་པའི་ཐ་མ་ཏེ་ནེ་ང་ཏང་ཏེ་ནེ་ཡོང་ཅེས་ཅན་ནི་དུས་པོ་ངས་བསམ་པས་ན་མ་སྐྱིད་པོ་ཅིག་ཅང་ཅིག་ང་ཏང་ཆ་ཅེས་མ་ནོག་ལེ། ཀ་སེ་ཇུ། ཀ་ལེ་ཏེ་ནེ་དེ་རིང་ང་ཏང་ལོ་སོ་མའི་ང་ཏང་དང་པོ་ཞག་ཕརསྟ་པོ་ནོག་ཧ་ལ་ཀ་ལེ། ཏེ་ནང་ནང་འབྲེལ་ཏེ་ང་ཏང་ཀ་ལེ་མི་མང་སྐུ་ལ་ཞོག་ལན་ཀོག་ཆུང་ནོག། ཀ་ས། ང་ཨན་ཇུ་མན་མོ་ཨིན་ཨིལ་ཨིས་ལམ་ལེ་ཕྱོགས་ནེ་ཨེཌ་ཝོ་ཀེཊ་མུ་ཧམ་མད་རམ་ཛཱན་ཝའིས་པྲེ་སི་ཌེནཊ། ང་ཏང་ལ་དྭགས་པའི་མི་མང་ཚང་མ་ལ། ཏེ་ནང་མཉམ་པོ་ཡུལ་ལི་མི་མང་ཚང་མ་ལ་ཨི་ལོ་སོ་མའི་སྐབས་སི་ཀ་ཚང་མ་ལ་བཀྲ་ཤིས་བདེ་ལེགས། ཚང་མ་ལ་ནིའུ་ཡར་ཧེ་པི་ནིའུ་ཡར་ཟེར། ཏེ་ནེ་ཀ་ཟུག་གི་ང་ཏང་ཚང་མ་ལ་ཐུགས་རྒྱུས་ཨིན་ནོག། ཨི་སང་སྔ་ལ་བུད་ཀ་ནི་ལོ་ཁ་ཅིག་པོ་ང་ཏང་ཀོ་བིཌ་19ནི་པེན་ཌེ་མིག་གི་བཞག་སྟེ་མ་རྒྱལ་ལ་ཞིག་མ་ལུས། ད་ཨི་ལོ་སོ་མའི་ནང་ང་ཏང་ཚང་མས་སྨོན་ལམ་བཏབ་ཨིན། རེ་བ་བཅོན་ཨི་ལོ་སོ་མ་བོ་མ་རྒྱལ་ལེགས་ལུས་ཤིག། ཨི་ལོ་སོ་མ་བོའི་ནང་ང་ཏེ་ཟུག་ནད་ཅིག་ཡ་ཏེ་ཟུག་སྐལ་ལ་ཞིག་མ་འོང་ཞིག་ང་ཏང་ལ་དྭགས་པ་ཚང་མ་ལ་ཁ་སྐད་ཀ་བོའི་ཀ་ནེ་ང་ཏང་ཚང་མ་ཡང་པ་རེ་ཤཱན་ཆེན། ཏེ་ནེ་ངའི་སྨོན་ལམ་བོ་ངའི་ཝིཤ་བོ་ཏེ་ན་བོ་ཨིན། ཀ་ཟུག་གི་ང་ཏང་ལ་དྭགས་པ་ཚང་མ་བྲ་དར་ཧུཌ་ཕི་ཡ། ཡུ་ནི་ཊི་ཕི་ཡ། ཀོ་མིའུ་ནལ་ཧར་མོ་ནི་ཕི་ཡ་ང་ཏང་ཚང་མ་འཇིག་རྟེན་ནི་ཀ་ང་ཏང་དེ་རིང་ཚུགས་པ་ཚང་མ་ལ་ཤེས་སི་ནང་ཨིན་ནོག། ཏེ་ང་ཏང་ཨའི་ཌེན་ཊི་ཊི་བོ་ཀ་ཨའི་ཌེན་ཊི་ཊི་ཕི་ཡ་ང་ཏང་མ་མ་ཤུར་ཨིན། པུ་རེ་དུ་ནི་ཡའི་ནང་ང་ཀི་ལ་དྭགས་པ་གུན་ཀོ་མིའུ་ནལ་ཧར་མོ་ནི་ཕི་ཡ་མ་ཤུར་ཨིན་ནོག། ང་ཏང་ཡུ་ནི་ཊི་ཕི་ཡ་མ་ཤུར་ཨིན་ནོག། ཏེ་ན་བོ་ང་ཏང་ཚང་མས་ཡང་ཀ་ཟུག་གི་དེང་ཚུགས་པ་ང་ཏང་ངི་ཨ་བི་མེ་མེ་གུན་ནི་སྐྱོབས་ཏེ་བོར་ཏེ་ཡོད། ཏེ་ན་བོ་ང་ཏང་ཨ་གེ་ཁྱེར་ཅེས་ང་ཏང་ར་ཨའི་ཌེན་ཊི་ཊི་བོ་སྟོར་མི་ཅུག་ཅེས། ཏེ་ནེ་ང་ཏང་ཚང་མ་ལ་རྒྱུས་ཨིན་ནོག། དུས་ནང་མཉམ་པོ་ང་ཏང་འགྱུར་བ་མང་པོ་ཞིག་ཡོང་ང་ནོག། ཏེ་ནེ་ང་ཏང་ཏེ་བོའང་མཐོང་འདུག། ཨི་དུས་སི་འགྱུར་བ་ནང་མཉམ་པོ་མི་གུན་ནི་ནང་མ་ཧི་ལིང་ཧ་ལང་ཞིག་ཡོང་འདུག། ཏེ་ནེ་མི་གུན་མ་ནེ་སེམས་པ་མི་བདེ་ཅེས་ཤིག། ཏེ་ནེ་གཅིག་ན་གཅིག་ན་ཀམ་པི་ཊི་ཤན་མ་ནེ་མང་པོ་ཞིག། ཏེ་ནེ་ཏེ་ཚང་མ་ངས་བསམ་མ་རག་རང་རང་ངི་ཆོས་གུན་ཕང་ཅེས་པེ་ཀ་ནེ་རང་རང་ངི་ཀའོ་དེ་རིང་ཚུགས་པ་ང་ཏང་ཨ་བི་མེ་མེ་ཀ་ནེ་ཁུར་ཏེ་ཡོངས་ཏེ་ཡོད་ལ་དྭགས་པོ་མ་པིས་ནང་ཞི་བདེ་ནང་ཏེ་ཟུག་ཤིག་ཕི་ཡ་ང་ཏང་ཚང་མ་མ་ནེ་ཆ་ནོག། ཏེ་ནེ་ཏེ་ན་བོ་ང་ཏང་ཡང་ཨ་གེ་བོར་ཅེས། ཏེ་ནེ་ཏེ་ནང་ནེ་ཁག་ཅན་ཅོས་ཏེ་ངས་བསམ་མ་རག་ང་ཏང་ཨི་ཡོང་ཅེས་ཅན་ནི་ལོ་བོའི་ནང་ང་ད་ཨི་ལོ་ང་ཏང་དེ་རིང་ནང་འགོ་ཟུག་སོང་སྟེ་ནོག། ཨི་ལོ་བོའི་ནང་ང་ང་ཏང་ཚང་མས་ང་ཏང་ཨི་ brotherhood, peace, prosperity ཏེ་བོའི་ང་ཏང་ཚང་མས་སྨོན་ལམ་བཏབ་ཨིན། མཉམ་པོ་མཉམ་པོ་ང་ཏང་ཨི་ལ་དྭགས་སོ་མ་བོའི་ནང་ང་ཡང་ཀ་ཟུག་གོ་གནས་ལུགས་ཤིག་ཡོད་འགྲོ། ཏེ་གུན་ང་ཏང་ཚང་མ་གཅིག་སོང་སྟེ་ ཅང་མི་ནང་ང་ཅིག་ནང་ཅིག་ན་ཐེ་ཚོམ་མེད་པ་ཅིག་ནང་ཅིག་ན་ཌི་ཕ་རེན་སིས་མེད་པ་ཚང་མ་ཅིག་སོང་སྟེ་ཨི་ཙོགས་ཀ་ཟུག་ང་ཏང་ཨི་ལ་དྭགས་སི་མི་ཡོངས་པའི་ལ་དྭགས་སི་ནང་ང་ཏང་ཡོང་བ་འགྲོ་ཅེ་ལེན་ཇིས་ཏེ་ཚང་མ་ང་ཏང་ཚང་མ་ཅིག་སོང་སྟེ་ཏེ་གུན་ཨ་གེ་ཁྱེར་ཅེས། ཏེ་ནེ་ལ་དྭགས་པའི་ཕི་ང་ཏང་བསམ་པ་བཏང་ཅེས། ལ་དྭགས་པོ་ཀ་ཟུག་གི་ང་ཏང་ཨ་གེ་ཁྱེར་ཨིན། ང་ཏང་ལ་དྭགས་སི་མི་ཡོངས་སི་ང་ཏང་ཕྲུ་གུ་ཚང་མ་ང་ཏང་བསམ་པ་བཏང་ཅེས། ཏེ་ན་འོ་ངེ་མོས་ལམ་ཨིན། ཚང་མ་ལ་ཡང་ཚེར་པོག་ཅིག་ཨི་ཡོང་ཅེས་ཨི་ལོ་སོ་མའི་སྐབས་ང་ཏང་ཨི་མི་མང་ཚང་མ་ལ་ཧ་ལ་ནི་ཏེ་ནང་ནེ་ང་ཏང་ལ་དྭགས་པ་ང་ཏང་ལ་དྭགས་སི་སྟུ་ཌེནཊ་ལ་ང་ཏང་ཨི་དམག་མི་གུན་ལ་ཀ་བོ་ང་ཏང་ཨི་བོར་ཌར་རི་ཀ་ང་ཏང་ཚང་མ་ཨི་ཟུག་སེཕ་གཱརཌ་ཅོད་ཏེ་ཚང་མ་ལ་ཨན་ཇུ་མན་མོ་ལི་ཨིས་ལམ་མི་ཕྱོགས་ནེ་ཧེ་པི་ནིའུ་ཡར། བཀྲ་ཤིས་བདེ་ལེགས། ཇུ་ལེ། ཡ་ཏེ་ནེ་དེ་རིང་ང་ཞ་མ་ཤི་ཀ་པའི་ཆོས་ཚོགས་ཆུང་ཅིག་ཨིན་ནོག་ཡ་ལེ། ཏེ་ནེ་སྔན་མ་ནེ་ཕར་ལ་ང་ཏང་ཚང་མ་ཏེ་ནེ་ཨི་ལ་དྭགས་སི་ནང་ཡོད་དེ་ནོག། ཏེ་ང་ཞའི་ཕྱོགས་ནེ་ཨིན་ན་ཞུ་ལོན་པོ་ཨིན། ལ་དྭགས་སི་ནང་ང་ཟེར་ཅེས་ལོ་ངན་སྐྱུར་ཏེ་ལོ་བཟང་བསུས་ཏེ་ཟེར་ཏེ་འོང་ལེ། ད་ཏེ་བོ་བཟང་པོ་ཟེར་ན་ང་ཏང་རེ་བ་བོ་ཏེ་ན་ཅོ་ནོག་ཀི་བུད་ཀ་ནེ་ལོ་བོ་ན་ཅི་ཞིག་སོང་སྟེ་ནང་ཏེ་ཚང་མ་བརྗེད་དེ་ད་ཨི་ལོ་སོ་མའི་ནང་ཏེ་ནེ་ང་ཏང་གུན་ནེ་ཡང་མི་ཚེ་སོ་མའི་གོམ་པ་ཞིག་རྒྱབ་སྟེ་ནོག། ཨིན་ནའང་ངའི་རེ་བ་ཨིན་ནའང་ཀི་བུད་ཀ་ནེ་ལོ་ང་ཏང་གུན་ལ་མ་བདེ་མོ་དགའ་མོ་སྐྱིད་པོ་དང་མཉམ་པོ་བུད། ཏེ་ནང་སྤེ་བཏང་ན་ང་ཏང་ལ་དྭགས་ཡུལ་ལྗོངས་སི་ནང་ང་མ་ནེ་ཅང་ཨི་ཟུག་གནས་ལུགས་རྩོག་པོ་ཞིག་མ་བྱུང་། རྐྱེན་ངན་རྩོག་པོ་ཞིག་མ་བྱུང་། ཡ་ཏེ་ནེ་ཟུར་མོ་ན་ཚ་ཏེ་ཟུག་རྩོག་པོ་ཞིག་མ་ཡོང་། ཏེ་ན་ཕེ་ངའི་དཀོན་མཆོག་ཨ་ཐུགས་རྗེ་ཆེ་ཞུ། ཏེ་ང་ཏང་ཚང་མ་མ་སྐྱིད་པོ་ནེ་མཉམ་པོ་དུས་པོ་ཅེས་སི་སྐབས་སལ་ཡང་ལོ་སོ་མ་ཞིག་ནང་གོམ་པ་རྒྱབ་ཅེས་སི་ང་ཏང་གུན་ལ་སྐབས་སལ། ཏེ་ནེ་ཨི་བོ་མན་ཏང་ཚང་མའི་ཕི་ཡ་འདི་འཇིག་རྟེན་ནི་ཀ་དག་ས་ཡོད་ཁན་ཚང་མའི་ཕི་ཡ་སོ་སོའི་བསོད་ནམས་ཅན་ནི་སྤེ་ར་གི་ནོག་ལེ། མང་པོ་ཨི་དུས་པོ་མ་ཐོབ་པ་ནོག། ཨི་འཇིག་རྟེན་ནེ་མེད་ཁན་སོང་སྟེ་ནོག། ཅི་ཞིག་ད་ང་ཏང་རེ་བ་ནོག། དག་ས་ང་ཏང་ཨི་ཟུག་གི་མི་ཚེ་ཞིག་སལ་སི་གི་མི་ནང་ང་ཏང་2024ནང་གོམ་པ་རྒྱབ་ཅེས་སི་སྐབས་སལ། ཡང་ཏེ་ནེ་བུད་ཀ་ནེ་ལོའི་ནང་ང་ངའི་ཀ་ཟུག་ཞུ་ན་ཨེཌ་མི་ནིས་ཊྲེ་ཤན་ཕྱོགས་ནེ་གོ་ཝར་ནར་ས་ཧེབ་བི་ཕྱོགས་ནེ་ཡ་ཏེ་ན་ཧིལ་ཀོན་སིལ་ལི་ཕྱོགས་ནེ་ཏེ་ན་ཙོགས་ལ་ཡུལ་གང་པོའི་ནང་རང་རང་ཡོད་ཀག། ཏེ་ཚང་མའི་ཕྱག་ལས་ཀུན་ཅི་ཞིག་མཛད་ད་ནང་ཏེ་གུན་ནི་ཀ་དཀོན་མཆོག་རོགས་མཛད་དེ་ནོག། ཁོ་ལ་དཀོན་མཆོག་ཏེ་བ་ཐུགས་རྗེ་ཆེ་ཞུ། ད་ཡོང་ཅེས་ཅན་པའི་ནང་ང་ཞའི་ཨིན་ན་རེ་བ་ཅོ་ཨིན་2024བོ་ལོ་བོ་ཡང་སྐྱིད་པོ་དང་དགའ་མོའི་དུས་ཤིག་ལེབ་ཨིན། ཏེ་ནང་ནའང་ཚང་མ་ཚང་མང་ཆ་ཏེ་ནེ་ UT ཨེཌ་མི་ནིས་ཊྲེ་ཤན་ལ་ཀ་བོའི་དབུ་ཏེ་ནེ་ང་ཏང་ལེཕ་ཊེ་ནེན་གོ་ཝར་ནར་ས་ཧེབ་ནོག། ཁོང་ངི་དབུ་སྐྱོང་ངི་ནང་ང་ཏེ་ན་ཙོགས་ལ་ང་ཏང་ཧིལ་ཀོན་སིལ་ལིན་ལ་མ་པ་ཝར་ཐོབ་སྟེ་ཁོང་ནེ་ཡར་རྒྱས་སི་འཆར་གཞི་ཚང་མ་བདེ་མོ་དང་ཡུལ་ཡུལ་ལ་འགྲུལ་ཏེ་ཡང་ཚང་མའི་སང་ཁག་ཅན་ང་ཞའི་ཨིན་ན་སྐྱིད་པོ་ཚོར་ར་རག། ང་ཏི་ཨི་ལ་དྭགས་པོ་ཆོས་ལུགས་མཐུན་འབྲེལ་ལི་དཔེ་བཟང་པོ་ཞིག་ཨིན་ནོག། ཀ་བོ་མ་ནེ་མ་ཉམས་ས་ལུས་ཤེས་པོ་ང་མ་ཐད་པོ་ཨིན། ཏེ་ན་ང་ཞའི་དཀོན་མཆོག་གསོལ་བ་སྨོན་ལམ་མང་ཕུལ་ལ་ང་ཏང་ཨི་མཐུན་འབྲེལ་བོ་འཇིག་རྟེན་ནི་ནང་དཔེ་བོ་ད་རུང་ངང་ལུས་ཤིག། ཡང་སྐྱིད་པོ་ལུས་ཤིག། ཨི་ཡོང་ཅེས་ཅན་ནི་ལོ་བོའི་ནང་ང་ཡར་རྒྱས་ནང་ཏེ་ནེ་ཙོགས་ལ་ཁྱོག་ཐོང་ན་ཆུང་ཚང་མ་སྤྱོད་པ་སྤྱོད་ལམ་མི་ནང་ང་དྲང་པོ་འདུག་ཅེས། ཕྱི་མི་ཚང་མས་ཏེ་ནེ་ཆུང་ངུན་གུན་སྐྱོང་ཅེས་སི་ནང་ང་བརྩོན་འགྲུས་ཅོ་ཅེས། ཏེ་ནེ་ཅིག་གཞན་མའི་ཡུལ་ལི་ལད་མོ་མ་ཅོ་རང་ངི་ཡུལ་ལི་ཆེ་བ་བོར་ཅེས། རང་ངི་ཡུལ་ལི་ལ་རྒྱ་ལུགས་གསུམ་ཚང་མ་བདེ་མོ་ནང་མཉམ་པོ་སྐྱོང་ཅེས་སི་ཕི་ཡ་ཡུལ་ཡུལ་ལ་འགོ་པ་མེམ་བར་སར་པན་ཅ་ཡོད་དེ་ནོག། ཏེ་ཚང་མའི་ཐུགས་ཁག་ནོག། ཏེ་ཚང་མ་བསམ་པ་བཏང་སྟེ་ཅོ་ཅེས་སི་ཕི་ཡ་ཚང་མ་སྤོབས་པ་སལ་ཅིག། ཡང་ཚང་མ་ཏེ་ནེ་ཡང་སྐྱར་ངས་ཐུགས་རྗེ་ཆེ་ཞུ་ཨིན། ཨི་ལོ་སོ་མ་བོའི་ནང་གོམ་པ་རྒྱབ་སྟེ་ཡང་ཨི་ལོ་སོ་མ་བོ་ང་ཏང་ཕི་ཡ་བཀྲ་ཤིས་པ་ཞིག་ཡོང་ན་བསམ་མ་རག། ཐུགས་རྗེ་ཆེ།